ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོ་ཡིན་ཏེ་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁག་ན་མ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཚོ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཆོས་བཞི་འགོ་འཛུགས་མ་བཅོ་བ་སང་སྔོན་ལ་མཛད་པ་པོ་ཆེ་བའི་ཡོན་ཏན་ཞུས་ཏེ་དེ་ནི་ཁ་ཟུག་ང་དང་སྒམ་པོ་པའི་རྣམ་ཐར་རི་སྐོར་ལ་མདོར་བསྡུས་ཤིག་ཞུ་ཅེས་ན་ཡོང་ས་ནོག་སྐྱོད་པ་སང་དེ་རིང་དེ་ནས་ཁ་ནས་མཐུད་དེ་ད་ང་དང་མང་ཉུང་ཅིག་ཞུ་ཅེས་ཞུ། སྐྱོད་པ་ས་ནས་ད་སྒམ་པོ་པ་དང་ཁ་ཟུག་ང་དང་རང་ངི་དྲིན་ཅན་རྩ་བའི་བླ་མ་དེ་ནི་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་ཞུས་ཏེ་ད་ཁོང་མཇལ་ལ་སྐྱོད་ད་ནང་དེ་ནི་ཁ་ཟུག་ལམ་བར་ལ་ཧ་ལ་ཤ་སེ་ནགས་བར་དུ་མ་མང་པོ་མཐོང་ཅིག་ནང་སྐྱོད་དེ་ནོག། དེ་ནི་དེ་སྟིང་ནས་དེ་ནི་དག་ས་ཁ་ཟུག་མི་ལ་རས་པ་བཞུགས་ཏེ་ཡོད་མཁན་ནི་ས་གནས་པའི་ཁ་སླེབས་པ་ན་མཉམ་པོ་དེ་ནི་སྦྱིན་བདག་ཨ་མ་ལེ་ཞིག་གོ་མ་རང་ཐུག་སྟེ་དེ་ནི་ཨ་མ་ལེ་ནང་ང་གདན་འདྲེན་ཞུས་ཏེ་ནང་ཁོང་ང་དོན་དག་ན་གསོལ་ཇ་མ་མང་པོ་ཕུལ་ཏེ་དེ་ནི་ཁྱེད་རང་དྲིས་པ་སང་ང་དེ་ནི་མི་ལ་རས་པ་མཇལ་ལ་ཡོང་མཁན་ཞིག་ཡིན། དེ་ནི་ཟེར་ཏེ་ང་དང་ཕན་ཚུན་སྤེ་ར་ཡོང་ན་མཉམ་པོ་དེ་ནི་ཨ་མ་ལེ། འོ་ད་ཉེ་རང་མ་ནི་བསོད་བདེ་ཅན་ཅིག་ཡིན་ཚུག། བསོད་ནམས་ཅན་ཡིན་ཚུག། ཀའོ་ཉེ་རང་ཨི་ཁ་སྐྱོད་ཅེས་ཅན་ཡིན་མཁན་པོ་མི་ལ་རས་པའི་དེ་ནི་ཞག་ཁ་ཅིག་སང་སྔན་ལ་མཁྱེན་ཏེ་མ་ཚད་པའི་ཉེ་རང་བླ་མ་ཨོ་རྒྱལ་མ་མང་པོ་སྐྱོད་འདུག། དེ་ནི་གསུང་ཅིག་ནང་ཁོང་ངི་ཉེ་རང་ཕི་ཡ་དམིགས་བསལ་ལས་ཀའོ་ཐུགས་སྨོན་མ་རྒྱས་པའང་མཛད་སོང་ཟེར་ཏེ་ཨ་མ་ལེ་དེ་གནས་ཚུལ་པོ་ཞུ་ན་མཉམ་པོ། དེ་ནི་སྒམ་པོ་པས་དེ་ཟུག་ཞིག་དགོངས་མཛད་ཀྱག། ཡ་ད་ང་མི་ལ་རས་པ་ན་མཉམ་པོ་བདེན་པ་མ་ནི་དེ་རིང་སང་ལོ་མང་པོའི་སྔན་ལ་ལས་དང་སྨོན་ལམ་མཐུ་དང་ནུས་པ་ཅན་ནི་མི་ཞིག་ཡིན་ཀྱག་བསམ་མཁན་ནི་བསམ་བློ་བཏང་ན་མཉམ་པོ་ཙ་པིག་ཞིག་ང་དང་ང་རྒྱལ་ལས་རིགས་ཙོགས་ཤིག་སྐྱེས་པ་སང་དེ་ནི་དེ་འོ་ཆག་ཅེས་སི་ཕི་ཡ་མེད་མཁན་ཆ་ཅེས་སི་ཕི་ཡ་མི་ལ་རས་པས་དེ་ནི་ག་ཟུག་ང་དང་ཞག་15འི་ནང་ང་དམིགས་བསལ་ལས་མཇལ་ཁ་མ་ནི་མ་སལ་བ་བོར་ཀྱག་ལེ། དེ་ནི་དེ་སྟིང་ནས་ཞག་15འི་སྟིང་ནས་མཇལ་ཁ་སལ་ན་མཉམ་པོ་དེ་ནི་གོ་མ་གོ་མ་རང་ང་དང་རྟེན་འབྲེལ་ལས་ཚུལ་ལ་དེ་ནི་ག་ཟུག་ང་དང་ཆང་དེ་ནི་ཐོད་ཆང་ཞུས་ཏེ་ཐོད་པའི་ནང་ང་ཡོད་མཁན་ནི་ཆང་དེ་ཟུག་ཞིག་ན་མིན་ཡོད་མཁན་པོ་སྒམ་པོ་པ་སལ་ཏེ་ནང་སྒམ་པོ་པས་དེ་ཆ་ཚང་མ་ནི་ཐེ་ཚོམ་མ་ནི་མེད་པ་བསྣམས་ཏེ་ད་དེ་བའི་ཁ་ནི་འོ་ད་མི་ལའི་ཐུགས་རྒྱུད་ལ་ཡོད་མཁན་ནི་གདམས་ངག་པོ་ཚང་མ་མ་ནི་མ་ལུས་ས་ཐོབ་ཅེས་ཅན་ནི་རྟེན་འབྲེལ་པོ་གོ་མ་རང་དེ་བོ་བསྒྲིགས་ཏེ་ཡིན་ཟེར་ཏེ་གསུངས་འདུག་བ། འོ་ད་དེ་ཁ་ནས་དེ་ནི་མི་ལ་རས་པ་མཇལ་ལ་ན་མཉམ་པོ་ད་དབང་དང་གདམས་ངག་མ་མང་པོ་ཞུས་ཏེ་དེ་ནི་རང་ངི་སེམས་དང་འབྲེལ་ཡོད་མཁན་ཆོས་ཕྱག་རྒྱ་ཆེན་པོ་དང་འབྲེལ་ཡོད་མཁན་ནི་དེ་ནི་གསུང་ཆོས་མ་མང་པོ་སལ་ལ་མཛད་ཀྱག། དེ་ནི་གསུང་ཆོས་སལ་ལ་ན་མཉམ་པོ་དེ་ནི་ག་ཟུག་སྒམ་པོ་པས་བཀའ་འདྲི་ཞུས་ཏེ་ད་ཨི་ཙོགས་སུ་གསུང་ཆོས་སྐོར་ནས་ཁ་ནས་ང་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཡིན་ནོག་བ་བླ་མ་མཁྱེན་ཟེར་ཏེ་བཀའ་འདྲི་ཞུ་ན་མཉམ་པོ། འོ་ད་བདེན་པའི་ང་དང་མི་ཚེ་འདི་ནས་ཁ་རྒྱལ་ལ་ཅིག་བཅོས་ཏེ་བརྩོན་འགྲུས་ཡོད་ན་མི་ཚེ་འདི་ནས་ཁ་སངས་རྒྱས་ཅེས་ཡིན་ནོག། དེ་ནི་གལ་ཏེ་སྐབས་འདི་ནས་ཁ་སངས་མ་རྒྱས་ནའང་དེ་ནི་ང་དང་མཐོ་རིས་ཤི་ཁའི་སྤོ་བ་དེ་ནི་འཆི་ཁའི་བར་དོ་ཟེར་ཏེ་ཡོང་ནོག། དེ་ནི་འཆི་ཁའི་བར་དོའི་ནང་རྒྱལ་ལ་ཡོང་ང་ནོག། སངས་རྒྱས་ཅེས་སི་རྟེན་འབྲེལ་ཡོད་ནོག། གལ་ཏེ་དེ་མེད་ན་ཡང་དེ་ནི་མ་འོངས་པ་ན་ད་ང་དང་མིའི་སྐྱེ་བ་ཟེར་མཁན་པོ་མ་མང་པོ་ཞིག་བླང་དགོས་པ་སང་དེ་ནི་མིའི་སྐྱེ་བ་ 16 17ཅིག་གི་ནང་ང་དེ་ནི་ག་ཟུག་ང་དང་ཨི་བོ་ཉམས་ལེན་མང་པོ་ཅོ་འདུག་ན་བདེན་པ་རང་སངས་རྒྱས་སེ་རྟེན་འབྲེལ་དེ་ནི་ང་དང་གདམས་ངག་ཨི་བོ་རང་གྱུར་ཏེ་ཡོད་དེ་ནོག་ཟེར་ཏེ་གསུངས་འདུག་པ་ལེ། འོ་ད་དེ་སྐྱོད་པ་སང་ནི་ད་དེ་ཙོགས་སེ་གདམས་ངག་མ་མང་པོ་ཞུས་ཏེ་ཉམས་ལེན་མཛད་དེ་ཡོད་དེ་ནོག་པ། ཨིན་ནའང་དེ་ནི་བླ་མའི་བཀའ་ནང་བཞིན་ནི་ད་ཁྱེད་རང་ཁྱེད་དེ་ན་དག་ས་གདམས་ངག་མང་པོ་ཞིག་ཅོས་ཏེ་འོ་ད་དེ་ནི་སངས་རྒྱས་སྨན་བླ་མཆེད་བརྒྱད་ནང་སངས་རྒྱས་ཤཱཀྱ་ཐུབ་པ་ཟེར་ཙོགས་སེ་ད་ང་དང་ལོངས་སྤྱོད་རྫོགས་པའི་སྐུ་ནང་སྤྲུལ་པའི་སྐུའི་ཞལ་མང་པོ་ཞིག་གཟིགས་ཏོག་པ། ད་ཨིན་ནའང་ངོ་མ་ཁོ་རང་གཙོ་བོ་ཆོས་སྐུ་ཨིན་ནོག། སོང་པ་སང་ད་ཁྱེད་རང་ཆོས་སྐུའི་ཞལ་གཟིགས་ཡོང་ཅེས་དང་ཆོས་སྐུའི་དེ་ནི་ང་དང་བྱིན་རླབས་ཚང་མ་འཇུག་ཅེས་སི་ཕི་ཡ་དེ་ནི་ཨིན་ན་རང་འདུག་མ་ནི་མ་བཏང་པ། ད་ཁྱེད་རང་ག་ཟུག་ང་དང་ད་ང་དང་བོད་དེ་ས་ཀྱད་དབུས་ཕྱོགས་ལ་སོང་སྟེ་ནང་དེ་བོའི་ཁ་སྒོམ་སྒྲུབ་པ་ཉམས་ལེན་རྒྱལ་ལ་མཛད་ཟེར་ཏེ་བླ་མའི་ཐུགས་ཐག་ནང་བཞིན་ནི་འོ་ད་ཁོང་དེ་ནི་དབུས་ཕྱོགས་ལ་སྐྱོད་དེ་ད་ཕྱག་རྒྱ་ཆེན་པོ་ནང་འབྲེལ་ཡོད་མཁན་ནི་དེ་ནི་ག་ཟུག་ཁོ་ཉམས་ལེན་མ་མང་པོ་ཞིག་མཛད་ཀྱག། སོང་པ་སང་དེ་ཙོགས་ཉམས་ལེན་ཅོས་ཐུབ་ན་དེ་ནི་མི་རྒན་མི་ལ་རས་པ་ངའང་འོ་ད་དེ་ནི་བདེན་པ་ཁྱོད་རང་སངས་རྒྱས་མངོན་སུམ་ཨིན་མཁན་ནང་མཐོང་ཐུབ་ཨིན། འོ་ད་དེ་ནི་དེ་ནང་མཉམ་པོ་ཁྱེད་རང་དད་པ་ཤུགས་ཆེན་མོ་ནང་མཉམ་པོ་བསྟན་པ་དང་འགྲོ་བའི་དོན་རྒྱ་ཆེན་མོ་ཅོ་འ་མཛད་ཟེར་ཏེ་དེ་ནི་བླ་མའི་བཀའ་ཡོད་མཁན་ནང་བཞིན་ནི་ཁོང་སྐྱོད་དེ་ནང་ད་ཉམས་ལེན་མཛད་པ་སང་ན་དེ་ནི་དེ་བོའི་ཁ་ནས་ད་རང་གི་སེམས་སི་རང་བཞིན་ནི་ཡོད་མཁན་ནི་སངས་རྒྱས་པོ་དེ་ནི་ངོ་མ་རང་གསལ་པོ་ཁོ་རང་འགྱུར་ཐུབ་ཀྱག་ཧ་ལ་ལེ། དེ་ནི་དེ་འགྱུར་ཐུབ་པའི་སྟེང་ན། ད་ང་དང་ད་དག་ས་ང་དང་ཟད་པ་ཟིལ་གནོན་གྱི་ཏིང་ངེ་འཛིན་ཟེར་མཁན་ཙོགས་སེ་དེ་ན་ཙོགས་དེ་ནི་རྫུ་འཕྲུལ་དང་མ་ཡོན་ཏན་མ་མང་པོ་ཞིག་ད་དེ་བོའི་ཁ་ནས་ཁོང་ཐོབ་པ་མཛད་ཀྱག། སོང་པ་སང་ནི་དེ་ནི་ད་ག་ཟུག་ང་དང་ཕི་ལོག་གི་མཐོང་ཅེས་ཆ་ནས་ཅ་ལག་སི་རིགས་དངོས་པོའི་རིགས་དང་རང་དེ་མཐོང་མཁན་ནི་སེམས་གཉིས་ཀ་གཅིག་ཏུ་འདྲེས་ཏེ་ཨིན་ཟེར་ཏེ་གསུངས་འདུག་པ། ད་སོང་པ་སང་ནི་དོན་དག་པོ་ད་ང་དང་ཨི་བོ་ཆོས་ཐམས་ཅད་དེ་ནི་ང་དང་སེམས་ནང་འབྲེལ་མ་ནི་མེད་མཁན་ཅིག་མེད་ཀྱག། སེམས་སི་ནང་ནའང་སྙིང་པོ་ཙོགས་པོ་སེམས་མི་རང་བཞིན་ནང་འབྲེལ་མེད་མཁན་ཅིག་མེད་ཀྱག། སོང་པ་སང་འོ་ད་དེ་ཙོགས་སེ་ང་དང་གཞིའི་སྐབས་ན་ཡོད་མཁན་ནི་ཕྱག་རྒྱ་ཆེན་པོ་ལམ་མི་ཚུལ་གྱི་སྒྲིབ་པ་ཚང་མ་སྦྱངས་ཏེ་ནང་དེ་ནི་གཞི་ཁོ་རང་སེམས་སི་རང་བཞིན་ཁོ་རང་ཡོན་ཏན་ག་ཟུག་ཞིག་ཡོད་དེ་ཁྱད་ཆོས་པོ་འབྲས་བུའི་ཚུལ་དུ་དེ་ནི་ང་དང་གསལ་པོ་འགྱུར་ཐུབ་ཀྱག་ཧ་ལ། སོང་པ་སང་ནི་ད་ཉམས་རྟོགས་མཐར་ཕྱིན་པ་བྱུང་སོང་ཟེར་དེ་ནི་ག་ཟུག་རང་ཉམས་ལེན་དང་ཉམས་ལེན་ནི་ནང་འབྲེལ་ཏེ་ཡོང་མཁན་ནི་རྟོགས་པ་ཚང་མ་དེ་ནི་ཡོན་ཏན་ཚང་མ་མ་གསལ་པོ་ནང་མཉམ་པོ་འགྱུར་ཐུབ་ཀྱག་གསུངས་ནོག་ད། འོ་ད་དེ་ནི་དེའི་སྟེང་ནས་དགུང་ལོ་40 གྲངས་ང་སྐྱོད་པའི་གནས་སྐབས་སུ་ན་དེ་ནི་ག་ཟུག་ང་དང་ད་སྒམ་པོ་པ་ལོ་12 ནང་ང་དེ་ནི་ག་ཟུག་ང་དང་སྐུ་མཚམས་ལ་བཞུགས་ཅེས་སི་དེ་ནི་དགོངས་པ་ནང་རགས་ཏེ་ཡོད་པ་སང་ད་མཁའ་འགྲོ་མ་དེ་ནི་ང་དང་ད་བྱ་རྨ་བྱའི་སྒྲོ་ཁུར་ཏེ་ཡོད་མཁན་ཞིག་གིས་འོ་ད་དེ་ནི་དེ་བོ་གསུང་བ་མཛད་དོ། 12 བརྡ་སྦྱར་བྱས་པ་བས། 12 བསྟན་པ་སྤེལ་ན་དགའ་ཟེར་ཏེ་ད་དོན་དག་པོ་ཁྱེད་དང་ཁྱོད་རང་ལོ་12ཤིག་གི་ཚོགས་པའི་མཚམས་ནང་འབྲེལ་ཏེ་བཞུགས་སྟངས་མཁན་པའི་སང་ལོ་12སི་ནང་ང་བསྟན་པ་སྤེལ་ལ་མཛད་མཁན་པོ་མ་ཕན་ཐོགས་ཆེན་མོ་ཡོད་ཅན་ཅིག་དེ་བོ་རྒྱལ་ལ་སྐྱོད་ཅེས་ཟེར་ནོག་ཟེར་ཏེ་ལུང་བསྟན་ན་མཛད་མཁན་ཡང་སོང་པ་སང་ནི། ད་དེ་ཙོགས་སེ་མཁའ་འགྲོ་མའི་ལུང་བསྟན་བྱུང་མཁན་ནང་བཞིན་ནི་ད་སྒམ་པོ་པའི་གཙོ་བོ་དེ་ནི་ང་དང་གདམས་ངག་ཚང་མ་འོ་ད་མི་མང་ལ་སལ་ཅན། དེ་ནི་དེ་ན་གཙོ་བོ་སྐལ་པ་ཅན་ནི་དེ་ནི་སློབ་མ་ཙམ་ཞིག་ཡོད་ན་དེ་ཚང་མ་ལ་སལ་ལ་མཛད་ཅེས་སི་འགོ་འཛུགས་པོ་མཛད་དེ་ནོག་ཧ་ལ་ལེ། སོང་པ་སང་ནི་ད་དེ་འགོ་འཛུགས་མཛད་ས་འོང་ཁྱེད་ད་ན་དེ་ནི་བོད་དེ་ན་ཡོད་མཁན་ནི་ས་ན་ཕྱོགས་མ་མང་པོ་ནས་སྐྱོད་མཁན་ནི་མི་མང་མ་མང་པོ་ལ་དེ་ནི་ང་དང་ཁྲིད་དེ་ན་གཙོ་བོ་མན་ངག་ཞུས་ཏེ་ད་བདེན་པ་རང་རང་ཉམས་མྱོང་ནང་འབྲེལ་ཡོད་མཁན་ནི་གདམས་ངག་རང་ངི་དེ་ནི་ག་ཟུག་ཉམས་སུ་མྱོང་སྟེ་ཡོད་མཁན་ནི་དྲོད་མ་ཡོད་ལ་འོ་ད་དེ་ནི་བྱིན་རླབས་པོ་ངོ་མ་ཁོ་རང་དེ་ནི་དེ་ཟུག་སལ་ལ་མཛད་ཀྱག། སོང་པ་སང་ནི་ད་ཁོང་ང་ཁྱེད་དེ་ན་དམིགས་བསལ་ལས་ཅི་ཡོད་ཀྱག་ཞུ་ན་དེ་ནི་ག་ཟུག་ང་དང་ཇོ་བོ་བཀའ་གདམས་པའི་བླ་མ་འོ་ནི་བརྒྱུད་དེ་ཡོང་མཁན་ནི་དེ་ནི་ང་དང་ཉམས་ལེན་བྱང་ཆུབ་ལམ་གྱི་རིམ་པ་འོ་ད་དེ་ཙོགས་སེ་ཉམས་ལེན་ནང་དེ་ནི་རྗེ་བཙུན་མི་ལ་རས་པ་ནི་བརྒྱུད་དེ་ཡོང་མཁན་ནི་ཕྱག་རྒྱ་ཆེན་པོའི་གདམས་ངག་གཉིས་ཀ་ཁོང་ང་ཡོད་པ་སང་འོ་ད་དེ་ཙོགས་སེ་དེ་ནི་ང་དང་གདམས་ངག་གཉིས་ཀ་གཅིག་ཏུ་དྲིལ་ཏེ་ཟེར་ཏེ་དེ་ནི་ང་དང་གཉིས་ཀ་མ་ནི་ཕེ་མི་ཡན་ཅེས་ཙོགས་པ་གཉིས་ཀ་བསྲེས་ཏེ། སོང་པ་སང་ནི་འོ་ད་དེ་བས་དེ་ནི་ང་དང་བསྲེས་ཏེ་ཡོད་མཁན་ནི་གདམས་ངག་ དེ་ནི་ག་ཟུག་ང་དང་བསྟན་བཅོས་མ་མང་པོ་གསུང་ང་མཛད་ཀྱག། དེ་ནི་དེ་ནང་ནའང་དག་ས་ང་དང་ད་ཅི་ཞོག་ག་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་གསུངས་ཏེ་ཡོད་མཁན་ནང་དེ་ན་གཙོ་བོ་ལམ་མཆོག་རིན་པོ་ཆེའི་ཕྲེང་བ། དེ་ནི་ང་དང་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་ཁྲིད། དེ་ན་གཙོ་བོ་མ་ཎི་གཞུང་ལག་ལེན་ཁ་ཐོར། འོ་ད་དེ་ནི་དེ་ཙོགས་སེ་ད་མ་མང་པོ་ཞིག་གསུངས་ཏེ་ནང་ད་མཉམ་མེད་སྒམ་པོ་པ་ཁོང་རང་རང་ངི་མཛད་མཁན་ནི་དེ་ནི་ང་དང་ད་ཧ་ལམ་ད་ང་དང་ཨི་བོ་ཚང་མ་པོད་མ་མང་པོ་ཞིག་ཧ་ལམ་པོད་30་ཙམ་ཞིག་བཞུགས་ཏེ་ཡོད་གསུངས་འདུག། འོ་ད་ཨི་བོའི་ནང་དེ་ནི་ང་དང་དྭགས་པོ་ཆོས་བཞི་ཟེར་ཙོགས་སེ་དེ་ནི་གསུང་ཆོས་མ་མང་པོ་ནང་མང་པོ་གསུང་བ་མཛད་མཁན་ཚང་མ་ཡོད་དེ་ནོག། སོང་པ་སང་ནི་ད་ཨི་ཙོགས་སེ་གདམས་ངག་གུན་ནི་དེ་ནི་ཅི་ནོག་ཟེར་ན་ད་ད་རེས་སྔན་ལ་བཞུགས་མཁན་ནང་སེ་ནི་ཇོ་བོ་བཀའ་གདམས་པའི་དེ་ནི་ང་དང་བླ་མ་འོ་ནི་བརྒྱུད་དེ་ཡོང་མཁན་ནི་བྱང་ཆུབ་པའི་ལམ་མི་རིམ་པ་ནང་དེ་ནི་གཙོ་བོ་རང་ངི་དེ་ནི་བླ་མ་མི་ལ་རས་པ་ནི་བརྒྱུད་དེ་ཡོང་མཁན་ནི་ཕྱག་རྒྱ་ཆེན་པོ་ཡི་ཉམས་ལེན་དེ་གཉིས་ཀ་དེ་ནི་བཀའ་ཕྱག་ཆུ་བོ་གཅིག་འདྲེས་ཀྱི་ད་གདམས་པ་བོ་ཡོད་དེ་ནོག་ཧ་ལ་ལེ། བཀའ་བརྒྱུད་པ་དང་ཡོང་མཁན་ནི་དེ་ནི་ག་ཟུག་ང་དང་བཀའ་གདམས་པ་ནི་བརྒྱུད་དེ་ཡོང་མཁན་ནི་ཉམས་ལེན། འོ་ད་དེ་ནི་མི་ལ་ནི་བརྒྱུད་དེ་ཡོང་མཁན་ནི་ཕྱག་ཆེན་ནི་ཉམས་ལེན་དེ་གཉིས་ཀ་ད་དོན་དག་པོ་མདོ་ནང་སྔགས་གཉིས་ཀའི་ཟུང་འབྲེལ་ལས་གསུང་ཆོས་མ་ནི་མ་ནོར་བ་མེད་པ་མ་ཚང་བ་ཞིག་མེད་པ་མ་ལུས་པ་ཞིག་མེད་པ་ཞིག་འོ་ད་ཁོང་ང་གདམས་ངག་ཡོད་དེ་ནོག། འོ་ད་དེ་གདམས་ངག་གོ་མ་གོ་མ་རང་དེ་ནི་ང་དང་གསར་དུ་བཏོན་ན་མཛད་མཁན་ཡང་ན་གོ་མ་གོ་མ་རང་དེ་གདམས་ངག་པོ་ཉམས་ལེན་ནི་ཕིའ་དམིགས་བསལ་ཞིག་བཅོས་ཏེ་རང་ངི་ཉམས་ལེན་བཅོས་ཏེ་མི་མང་ང་སལ་ལ་མཛད་མཁན་པོ་དེ་ནི་ཁོང་རང་རང་གྱུར་ཏེ་ཡོད་དེ་ནོག་ཧ་ལ་ལེ། འོ་ད་དེ་སོང་པ་སང་ནི་ད་དེ་ཙོགས་སེ་གདམས་ངག་པོ་བོད་དེ་ནང་ང་དེ་ནི་དབུས་གཙང་ཁམས་དེ་ནི་ང་དང་དེ་ནི་ཅི་ཞོག་ག་རེ་ད་མདོ་སྟོད་ཟེར་ཏེ་ད་དེ་ཙོགས་སེ་ལུང་པ་མ་མང་པོ་ཡོད་དེ་ནོག་པ། དེ་ལུང་པ་ཚང་མའི་ནང་ནས་ཡོད་མཁན་ནི་མི་མང་མ་མང་པོ་ཞིག་ང་དང་གྲངས་ཀ་རྩིས་སེ་ཚར་ཅེས་མེད་མཁན་མང་པོ་ཞིག་འདུས་ཏེ་ནང་དེ་ཚང་མ་དེ་ནི་ག་ཟུག་ང་དང་ཁོང་རང་གུན་ནི་བསམ་བློའི་ནང་ང་ག་ཟུག་ཞིག་ཡོད་དེ་ན་ནང་བཞིན་ཅིག་ནང་བསྟུན་ཏེ་འོ་ད་སྒམ་པོ་པའི་ད་ཉམས་ལེན་ནི་གསུང་ཆོས་མ་མང་པོ་དབང་ལུང་ཁྲིད་མན་ངག་འོ་ད་དེ་ཙོགས་སེ་ཆོས་སྦྱིན་མ་མང་པོ་སལ་ལ་མཛད་ཀྱག་ཧ་ལ་ལེ། དེ་ནི་དེ་ཙོགས་སེ་ད་སློབ་མ་ཡོད་མཁན་ནང་ནས་ཡང་བདེན་པའི་ཁ་ཅིག་མ་ནི་ཧ་ལ་ཤ་སེ་རིག་གནས་ལ་མཁས་པ་ནང་ཆོས་ལ་མཁས་པ་ཆོས་ཉམས་ལེན་མཛད་ཅེས་ལ་མཁས་པ་ཡོད་མཁན་མ་མང་པོ་ཡོད་པ་སང་དེ་ནི་དེ་གུན་ལ་ཁོང་རང་ནང་དཔགས་པའི་གསུང་ཆོས་དེ་ནི་ག་ཟུག་ང་དང་རྩ་རླུང་ཐིག་ལེ་ད་ང་དང་ཡོན་ཏན་ནི་སྐོར་རྩ་རླུང་ཐིག་ལེའི་ཉམས་ལེན་ནི་སྐོར་མང་པོ་གསུངས་ཏེ་དེ་བོ་ནང་ཉམས་ལེན་མཛད་དེ་ནང་དེ་ནི་ཉམས་ལེན་ཚང་མ་མཐར་ཕྱིན་པ་བྱུང་མཁན་ནང་མ་མང་པོ་རྟགས་དང་རྟེན་འབྲེལ་མ་མང་པོ་ཡོངས་ཀྱག་ནང་ཡོངས་ཀྱག་ཞུས་ཀྱག་ད། ད་དེ་ཙོགས་སེ་སློབ་མ་མ་ནི་ཧ་ལས་ཤ་སེ་གྲངས་ལས་འདས་པ་གྲངས་ཀ་རྩིས་སེ་ཚར་ཅེས་མེད་མཁན་མ་མང་པོ་ཡོངས་ཀྱག་པ་ཡིན་ན་ཡང་དེ་ནང་ནས་གཙོ་བོ་སུ་ནོག་ཞུ་ན་དེ་ནི་གྲུབ་ཐོབ་ཁམས་པ་མི་གསུམ་ཟེར་མཁན་པོ་འོ་ད་དེ་བོ་གཙོ་བོ་གྱུར་ཏེ་ཡོད་གསུངས་འདུག་ཨ། ད་གྲུབ་ཐོབ་ཁམས་པ་མི་གསུམ་མི་ནང་ནས་གཙོ་བོ་དེ་ནི་གཅིག་གཅིག་སུ་ནོག་ཞུ་ན། ད་ནི་སངས་རྒྱས་འཁོར་བ་འཇིག་གི་རྣམ་འཕྲུལ་འགྲོ་མགོན་ཕག་མོ་གྲུ་པ་ཞུ་མཁན་པོ་ནོག། དེ་ནི་འགྲོ་མགོན་ཕག་མོ་གྲུ་པ་ཞུ་མཁན་ནི་བླ་མ་བོ། དེ་ནི་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་བླ་མ་བོ་གྱུར་ཏེ་ཡོད་དེ་ནོག་ཧ་ལ་ལེ། སོང་པ་སང་ནི་ད། དག་ས་ང་དང་རྒྱལ་རབས་ཆོས་འབྱུང་ཁ་ཅིག་གི་ནང་ད། སྒམ་པོ་པ་ལ་དེ་ནི་གདུགས་ཐོགས་པ། བླ་མ་500་བྱུང་སྟེ་དེའི་ནང་ནས་གཙོ་བོ་གཅིག་ཕག་མོ་གྲུ་པ་ཡིན་ཟེར་ཏེ་གསུངས་སུ་འདུག་བ། འོ་དེ་སྐབས་པ་སང་ནི་གྲུབ་ཐོབ་ཁམས་པ་མི་གསུམ་མི་ནང་ནས་གཅིག་གཅིག་ཕག་མོ་གྲུ་པ་བཞུགས་ཏེ་ཡོད་དེ་ནོག། དེ་ནས་དེ་ནང་ནས་གཅིག་གཅིག་དུས་གསུམ་མཁྱེན་པ་བཞུགས་ཏེ་ཡོད་དེ་ནོག། དེ་ནང་ནས་གཅིག་གཅིག་དེ་ནས་གསལ་སྟོང་ཞོ་སྒོམ་བཞུགས་མཁན་ནི། ད་ཁོང་ཚང་ཀ་སློབ་མ་མ་མང་པོ་ཞིག་གི་ནང་ནས་གཙོ་བོ་གསུམ་པོ་བཞུགས་ཏེ་ཡོད་དེ་ནོག་ཞུ། ད་ཡི་བོ་ནང་ཁྱེད་ད་ན་ཀ་ནང་ནས་གསལ་པོ་ཡོང་ཀྱག་ཞུ་ན་དེ་ནི་ང་དང་སྙིང་རྗེ་པདྨ་དཀར་པོའི་མདོ་ཡི་ནང་ང་གསུང་ང་མཛད་མཁན་ནང་བཞིན་ནི། འོ་ད་དེ་ནི་ང་དང་ཉེ་རང་ང་སློབ་མ་ཧ་ལས་ཤ་སེ་མ་མང་པོ་བྱུང་ཡེ་ཟེར་ཏེ་ལུང་བསྟན་མཁན་ནང་བཞིན་ནི་སློབ་མ་མ་མང་པོ་བྱུང་ཟེར་དེ་བའི་ནང་ནས་སློབ་མ་གཙོ་བོ་གསུམ་པོ་གྲུབ་ཐོབ་ཁམས་པ་མི་གསུམ་ཟེར་མཁན་པོ་ཡིན་ནོག། འོ་ད་དེ་ནས་ཁོང་དགུང་གྲངས་75་ཕེབས་པའི་གནས་སྐབས་ལ་དེ་ནས་ད་སློབ་མ་ཡོད་མཁན་པོ་ཚང་མ་མང་ཚོགས་ལ་ད་ཁྱེད་ཅག་ཚང་མ་ང་དེ་ནས་འཇིག་རྟེན་འདི་ནས་ཁ་ཡུན་རིང་མོ་ཞིག་འདུག་ཐུབ་ཅེས་མི་རུག། ཅི་ཟེར་ན། སྤྱི་ཡོངས་ནས་ཁོ་རང་ངའི་དག་ས་གཟུགས་པོ་ཁོ་རང་རྒྱུ་དང་རྐྱེན་མ་མང་པོ་ཞིག་ག་འདུས་ཏེ་ཚོགས་ཏེ་ཡོད་མཁན་ཅིག་ཡིན་ནོག། ད་སོང་པ་སང་ནི་ཨི་ཚང་མ་ང་ཏང་ཚོགས་ཏེ་ཡོད་མཁན་པོ་ཚང་མ་ཀུ་ལེ་ཀུ་ལེ་མེད་མཁན་ཆ་ནོག། ཞིག་ཡིན་ཆ་ནོག། ནུས་པ་ཉམས་ཡིན་ཆ་ནོག། སོང་པ་སང་ང་ཁྱེད་དེ་ན་ཨི་འཇིག་རྟེན་ནི་ཁ་ད་ཡུན་རིང་མོ་ཞིག་འདུག་ཐུབ་ཅེས་མི་རག། ད་ཁྱེད་ཅག་ཚང་མ་ད་རུང་ངས་ཆོས་བཤད་ཅེས་ཅན་ལྷག་མ་མང་པོ་ཞིག་ལུས་ཏེའང་ཡོད་ཀྱག། མང་པོ་ཞིག་སྔན་ལ་ཞུས་སང་ཚར་ཏེ་ནོག། ད་མང་ཉུང་ཙུག་ཞིག་ལུས་ཏེ་ཡོད་ནའང་དེ་ཡོད་མཁན་པོ་ངས་བཤད་ཅེན་སོང་པ་སང་དེ་ནང་རགས་ཏེ་ཁྱེད་ཅག་ཚང་མས་ད་རུང་བདེན་པའི་རང་རང་རང་སོ་སོའི་སེམས་སི་ནང་གོ་བ་དྲི་བ་ཡོད་ན་དེ་ནི་མགྱོགས་པ་ནང་མགྱོགས་པ་ང་དྲི་བ་བཅོས། དེ་ནི་སོང་པ་ང་མང་པོ་ཞིག་ཨི་འཇིག་རྟེན་ནི་ཁ་འདུག་ཐུབ་ཅེས་མི་རག་ཟེར་ཏེ་གསུང་བ་མཛད་ཀྱག་ཧ་ལ་ལེ། ད་མ་འོངས་པ་ན་དེ་ནི་སྒམ་པོ་པ་ཁོང་ང་ང་ཏང་སེམས་མའི་ནང་ནས་དད་པ་ཡོད་མཁན། དེ་ནི་སེམས་མའི་ནང་ནས་བདེན་པའི་རང་སངས་རྒྱས་དང་ཁྱད་མེད་མཁན་ནི་ཐུགས་བསམ་འཁོར་ཏེ་ཁོང་ངི་གསུང་མཁན་ནི་ཉམས་ལེན་ནི་གསུང་ཆོས་ཚང་མ་དེ་ནི་ག་ཟུག་ཉམས་ལེན་ནི་ཚེར་ཀ་འོ་ན་ཀ་ཁྱོང་ཐུབ་མཁན་དེ་ཟུག་སུ་ཞིག་ཡོད་ན། དེ་ནི་ཁྱེད་ཅག་ཚང་མ་མ་འོངས་པ་ན་ང་མེད་ད་ནང་དེ་ནི་ག་ཟུག་ངའི་དག་ས་བརྩམས་ཏེ་ཡོད་མཁན་ནི་ད་ཐར་པ་རིན་པོ་ཆེ་གི་རྒྱན་འོ་ད་དེ་འོ་ནི་ནང་ང་དེ་ནི་གཙོ་བོ་ད་ང་ཏང་བཀའ་ཕྱག་ཆུ་གཅིག་སྒྲིལ་སི་གདམས་པ་ཟེར་མཁན་པོ་དེ་བས་ན་ཚང་སྟེ་ཡོད་དེ་ནོག་པ། འོ་དེ་ན་གཙོ་བོ་དེ་ནི་ག་ཟུག་ང་ཏང་ལམ་མཆོག་རིན་ཆེན་ཕྲེང་བ། དེ་ན་གཙོ་བོ་དེ་ནི་ང་ཏང་ད་དྭགས་པོ་ཆོས་བཞིའི་ཉམས་ལེན་ནི་ཚེར་ཀ་འོ་ད་དེ་ཚང་མ་དེ་ནི་ཁྱེད་ཅག་ཚང་མས་དེ་འོ་ལ་རྒྱལ་ལ་བཅོས་ཏེ་སློབ་སྦྱོང་བཅོ་བ་མཛད། དེ་ནི་དེ་ཙོགས་སེ་རྒྱལ་ལ་བཅོས་ཏེ་སློབ་སྦྱོང་བཅོས་ཏེ་དེ་བས་ན་ཡོད་མཁན་ནི་དོན་དག་པོ་ང་ཏང་ཉམས་ལེན་ནི་ཁ་ཁྱོང་ཐུབ་ན་དེ་ནི་ཁྱེད་ཅག་ཚང་མ་ང་དངོས་སུ་ཐུག་མཁན་ནང་ཁྱད་མེད་ཟེར་ཏེ་གསུངས་སོ་ལེ། གསུངས་པ་ས་ནི་ང་ཏང་ད་མདང་དེ་རིང་དྲ་རྒྱ་བརྒྱུད་དེ་གསུང་ཆོས་མང་པོ་སྤེལ་ལ་ནོག། གསུངས་པ་ས་ནི་གསུང་ཆོས་ཅི་དང་ཅི་ཅིག་ཡིན་ནའང་ཚང་མ་སློབ་སྦྱོང་བཅོ་ཅེས་ཤིག་ནང་ཤེས་ཤེས་ཤིག་གི་ཕི་ཡ་སྦྱངས་ཏེ་ཡིན་བསམ་མཁན་ནི་ཐུགས་བསམ་པོ་མེན་པ། གཙོ་བོ་ཁྱེད་ད་ན་ཨི་ང་ཏང་དག་ས་དྲ་རྒྱ་བརྒྱུད་དེ་ཡོད་མཁན་ནི་གསུང་ཆོས་ཚང་མ་གསན་ཏེ་སྟིང་ན་རང་ངི་སེམས་མི་ཐོག་པའི་ཁ་ཙ་པིག་ཞིག་སྦྱར་ཐུབ་སྟེ་ཧ་ལ་ལེ། དེ་བས་ཁ་ནི་ང་ཏང་སེམས་སི་ཁ་ཁྱད་སླེབས་ཐུབ་ན་དེ་ནི་ཏན་ཏན་ན་ང་ཏང་གསུང་ཆོས་ཞུ་ཡ་མཛད་མཁན་ནི་གོ་ཆོད་ཅེས་པོ་དེ་བོ་ཡིན་ནོག་ལ། གསུང་ཆོས་གསུང་ང་མཛད་མཁན་ཀུན་ནི་སང་དོན་དག་པོ་དེ་ན་རང་འགྲུབ་སེ་ཡིན་ནོག་ལེ། དེ་མེན་པ་ང་ཏང་འཇིག་རྟེན་ནི་དང་དེ་རིང་ཨོན་ལན་བརྒྱུད་དེ་ཡོད་མཁན་ནི་དེ་ང་ཏང་རྒྱུགས་སྤྲོད་བཏང་ཅེས་སི་ཕི་ཡ་ཁྲིད་མཁན་ཙོགས་ཤིག་མ་ནི་མེན་ནོག། ཨི་བོ་ང་ཏང་དམ་པའི་ཆོས་ཟེར་ནོག། དེ་ནི་ལམ་ཙོགས་ཤིག་ཡིན་ན་འཇིག་རྟེན་ནི་ལམ་མེན་པ་འཇིག་རྟེན་ལས་འདས་པའི་ལམ་ཞིག་གྱུར་ཏེ་ཡོད་དེ་ནོག། འོ་ད་དེ་སྐྱོད་པ་སང་ནི་ཨི་བི་ན་ང་ཏང་ཉམས་ལེན་བཅོ་ཅེས་སི་ཕི་ཡ་བཤད་མཁན་ནི་སང་བཤད་དེ་ནོག་ལ། དེ་ནི་ཉན་མཁན་ནི་སང་ཉམས་ལེན་ཅིག་བཅོ་ཅེས་སི་ཕི་ཡ་ཉན་ཏེ་ནོག་མ་ནི་ང་ཏང་དུས་ཕུད་ཅེས་ཙོགས་ཤིག་ནང་འོ་ད་ཨི་བི་ཉན་ན་ལྡེ་མིག་རག་པ་ཧ་ལ་ཁོའི་བཤད་ཚུལ་ལྡེ་མིག་རག་པ་ཟེར་ཏེ་དེ་བོ་ཉན་ཅེས་སི་ལྡེ་མོ་ཞིག་ཚོར་ཏེ་ཉན་ཏེ་མེན་ནོག་བ་ཇུ། སོང་པ་ས་ནི་འོ་ད་གཙོ་བོ་ཁྱེད་ད་ན་རང་ངི་སེམས་སི་ཐོག་པའི་ཁ་སྦྱར་ཅེས་སི་ཕི་ཡ་ཡིན་ནོག། དེ་ཡིན་པ་སང་སེམས་མི་ཐོག་པའི་ཁ་སྦྱར་ཐུབ་སྟེ་འོ་ད་དེ་རིང་སང་མ་གོ་མའི་སྔ་ལ་ང་ཆོས་ཤིག་ཅང་གང་ཤེས་ས་མེད་པིན། དེ་རིང་ང་ཏང་ཨི་ཨོན་ལན་བརྒྱུད་དེ་ཆོས་མ་མང་པོ་ཞིག་སྤེལ་འདུག། དེ་ཚང་མའི་ནང་ང་འབྲེལ་ཏེ་ནང་ཉན་ནི་ཉན་ནི་ཉན་ནི་ཁྱོང་ན་མཉམ་པོ་འོ་ད་ངའི་སེམས་སི་ནང་གོ་འདོད་ཆགས་ཤུགས་ཆེན་མོ་ཡོང་ང་ན་མཉམ་པོ་ཉུང་ཅོ་ཉན་ན་རག། དེ་རིང་ང་སེམས་སི་ནང་གོ་ཧྲོ་མ་ཤུགས་ཆེན་མོ་ཡོང་ན་མཉམ་པོ་ཉུང་ཅོ་ཉན་ན་རག། སེམས་སི་ནང་གོ་ད་རུང་ཡིན་ན་ཧ་མ་གོ་མཁན་རྒྱུས་མ་སོང་མཁན་མ་མང་པོ་ཡོད་པ་དེ་ཚང་མའི་ཁ་བདེན་པའི་ཨི་ཆོས་སི་དོན་དག་ཚང་མ་ཁ་འབྲེལ་ཏེ་ཁྱོང་ན་མཉམ་པོ་ཧ་གོ་ཅེས་ལ་རྒྱུས་ཆ་ཅེས་ལ་མ་སླ་མོ་ཆ་རག་ཧ་གོ་རག། དེ་ནི་ལས་འཇིག་རྟེན་ནི་ལས་འགྲོ་འཇིག་རྟེན་ལས་འདས་པའི་ལས་འགྲོ་ད་ཅི་ཞིག་ཡིན་ནའང་དེ་ཚང་མའི་ཁ་ཁྱད་མ་ནི་རྒྱལ་ལ་ཞིག་སླེབས་པ་རག་བསམ་མཁན་ནི་འོ་ད་དེ་ཟུག་ཞིག་སླེབས་ཐུབ་ན་ཆོས་སི་བྱིན་རླབས་འཇུག་སྟེ་ནོག་ལ། མ་ཚད་པའི་ཆོས་པོ་ཉམས་ལེན་ནི་ཐོག་པའི་ཁ་ཁྱོང་ཐུབ་མཁན་ནི་རྟགས་དེ་བོ་བསྟན་ཏེ་ནོག་ལེ། འོ་དེ་སྐྱོད་པ་ས་ན་ད་ཁག་ཆེན་མོ་ང་ཏང་སྒམ་པོ་པའི་གསུང་བ་མཛད་མཁན་ནང་བཞིན་ནི་ཁོང་གི་གསུང་ཆོས་ག་ཟུག་ཞིག་ཡོད་ནའང་དེ་ཚང་མ་ལ་ཁྱེད་ཅག་ཚང་མ་སློབ་སྦྱོང་རྒྱལ་ལ་ཅོས། སློབ་སྦྱོང་ན་མཉམ་པོ་མཉམ་པོ་ཉམས་ལེན་ནི་ཚེར་ཁ་བ་ནི་ཁ་ཁྱོང་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཇུ། སོང་པ་ས་ནི་ད་དེ་ཙོགས་སི་ཉམས་ལེན་ནི་ཚེར་ཁ་རྒྱལ་ལ་ཁྱོང་ཐུབ་པ་ན་དེ་ནི་དྭགས་པོ་རིན་པོ་ཆེ་དངོས་སུ་མཇལ་ཁ་ནང་ཁྱད་མ་ནི་མེད་ཟེར་ཏེ་གསུངས་འདུག་བ། ད་དེ་ཙོགས་སི་དེ་ནི་ང་ཏང་ཞལ་གདམས་ཡང་ན་ང་ཏང་མན་ངག་ད་མ་མང་པོ་ཞིག་གསུང་བ་མཛད་དེ་ཡོད་དེ་ནོག། ད་སྐྱོད་པ་སང་དེ་སྟེང་ནས་ད་སློབ་མའི་ནང་ནས་ཡང་གཙོ་བོ་ཅིག་ཁྱེད་ད་ན་དབོན་སྒོམ་ཚུལ་ཁྲིམས་སྙིང་པོ་ཞུ་མཁན་པོ་ཡིན་ཀྱག། ད་ནི་ཁོང་ང་ཁྱེད་ད་ན་ད་བླ་མ་དྭགས་པོའི་དེ་ནི་གདན་ས་ཁོ་རང་ངོ་མ་བོ་དེ་ནི་ང་ཏང་རྒྱལ་བའི་རྒྱལ་ཚབ་པ་སྐོ་ད་མཛད་དོ་ལེ། འོ་ད་དེ་ཁ་ནས་བཀའ་བརྒྱུད་བསྟན་པའི་བདག་པོ་ཟེར་ཏེ་ད་ཁོང་རི་སྟེང་ནས་ཁོང་གསོལ་ལ་མཛད་ཀྱག། དེ་ནི་བཞུགས་ཁྲི་ཀ། ཀ་ཟུག་ང་དང་མངའ་གསོལ་ཏེ་ཟེར་ཏེ་འོ་ད་ཁོང་དེ་ནི་བླ་མའི་སྐུ་ཚབ་ལ་གསོལ་ལ་མཛད་ཀྱག་ཁོང་ལེ། འོ་ད་དེའི་སྟེང་ནས་ཁྱེར་ཏེ་ན་དག་ས་ང་དང་ཆུ་མོ་བྱ་ཡི་ཟླ་དྲུག་ 15འི་ཉིན། བདག་ཉིད་ཆེན་པོ་ཆོས་ཀྱི་དབྱིངས་སུ་གཤེགས། མྱ་ངན་འདས་རྗེས་ཁྱེད་ལ་ཕྱག་འཚལ་ལོ་གསུངས་མཁན་ནང་བཞིན་ནི་དེ་ནི་ང་དང་དགུང་ད་ཕྱི་ལོ་ 1153 ད་ང་དང་དགུང་གྲངས་ཁོང་རང་ 75འི་ནང་ང་འོ་ད་དེ་ནི་ཧ་ལས་ཤེས་སེ་ད་རྟགས་དང་མཚན་མ་མ་མང་པོ་ཞིག་ཡོངས་ཏེ་དེ་ནི་ང་དང་ད་སྐུ་ཡི་ནང་དེ་ནི་པད་སྐུ་དྲང་པོ་ནང་མཉམ་པོ་བཞུགས་ཏེ་མཉམ་བཞག་ག་བཞུགས་ཏེ། དེ་ནི་ང་དང་ཐ་མལ་པའི་མི་ཙོགས་ཤིག་མེན་པ་ཁོང་དེ་ནི་ཞི་བར་གཤེགས་པ་ཟ་ན་དེ་ནི་ཀ་ཟུག་སྐུ་སྙུང་ཟུག་མ་ནི་མེད་པ། འོ་ད་ཆུ་མོ་བྱ་ཡི་ཟླ་བ་དྲུག་པའི་ཚེས་པ་ 15འི་ཞག་ག་འོ་ད་དེ་ནི་ད་ཧ་ལས་ཤེས་སེ་རྟགས་དང་རྟེན་འབྲེལ་མ་མང་པོ་ཞིག་ནང་རགས་ཏེ་ཁོང་མྱ་ངན་ལས་འདས་ས་མཛད་ཀྱག་ཞུ་ནོག། ད་གསུངས་པ་ས་ནི་ད་དག་ས་ང་ཐར་ཏེ་འོང་གསུངས་སོ་ལེ། འཇའ་འོད་རྣམ་མང་གདུགས་དང་རྒྱལ་མཚན་དང་། མེ་ཏོག་ཆར་འབེབས་ལྷ་ཡི་རོལ་མོ་སྒྲ། ས་རྣམས་གཡོ་ཞིང་བྱ་རྣམས་ཅ་ཅོ་སྒྲོག། ངོ་མཚར་རྨད་བྱུང་ཁྱོད་ལ་ཕྱག་འཚལ་ལོ་གསུངས་སེ། ད་དོན་དག་པོ་ཁྱེར་ཏེ་ན་དེ་ནི་བླ་མ་སྐུ་གཤེགས་ཙ་ན་ད་ང་དང་གནམ་ནས་འཇའ་ཤར་ཏེ། དེ་ནི་ང་དང་གདུགས་དང་རྒྱལ་མཚན་མ་མང་པོ་སྒྲེང་ང་མཛད་དེ། དེ་ནི་ང་དང་ནམ་མཁའ་ནས་མེ་ཏོག་གི་ཆར་བབས་ཏེ། འོ་ད་དེ་ནི་ལྷ་ཡི་རོལ་མོ་དང་བཅས་པ་ད་དེ་འོ་ནང་ཁྱེད་དང་ལྷ་དང་ལྷ་མོ་ནི་འོ་ད་དེ་ནི་ཀ་ཟུག་ང་དང་གླུ་དབྱངས་དང་བཅས་པ་རོལ་མོ་དང་བཅས་པ་ད་ས་ཚང་མ་འགུལ་ལིན་ཅིག་ནང་། འོ་ད་དེ་ནི་རི་ལུང་ཚང་མའི་ཁ་ཡོད་མཁན་ནི་བྱ་བྱིའུ་ཚང་མའི་སང་སྐད་སྙན་པོ་སྒྲོག་སེན་ཅིག། ད་དེ་ཙོགས་སེ་ང་དང་ངོ་མཚར་ཧ་ལས་ཤེས་བྱུང་ཅེས་སེ་དེ་ནི་ལྟས་བསམ་གྱིས་མི་ཁྱབ་པ་ཡང་ན་ང་དང་ཧ་ལས་ཤེས་མ་མང་པོ་ཞིག་བྱུང་མཁན་ཡིན་ཀྱང་འཇུག། གསུངས་པ་ས་ནི་ད་བྱང་ཆུབ་སེམས་དཔའ་དེ་ནི་ས་ནས་ས་འཕར་བ་ཟེར་ཏེ་ཞུ་རེ་བ། གསུངས་པ་ས་ནི་ང་དང་ས་ནས་ས་འཕར་བ་ཞུ་ན་ད་རྟོགས་པ་ཡོན་ཏན་གོང་ནས་གོང་དུ་འཕེལ་ཅེས་ཞུ་ནོག། ད་གཙོ་བོ་དེ་ནི་འོ་དེ་ཙོགས་སེ་ང་དང་འཕེལ་ཁ་ནི་རྟགས་མཚན་མ་མང་པོ་ཞིག་རྟགས་མང་པོ་ཞིག་བྱུང་སྟེ་ནང་ད་མཐོང་ཐོས་དྲན་རེག་གི་འགྲོ་བ་ཤིན་ཏུ་མང་པོ་དད་པའི་གི་ས་ལ་འགོད་པར་བྱ་ཟེར་ཏེ། གསུངས་པ་སང་ང་དང་སུ་ཞིག་གིས་དེ་བོ་མཇལ་ཏེ་ཡོད་འགྲོ། ཡང་ན་དྭགས་པོ་རིན་པོ་ཆེ་དེ་རིང་སྐུ་གཤེགས་འདུག་ཟེར་ཏེ་གསན་ཏེ་ཡོད་འགྲོ། ཡང་ན་ཨི་ཐུ་བ་ཡོངས་ཏེ་ཡོད་འགྲོ། དེ་ཚང་མ་ཁྱེད་ད་ན་འོ་ད་དད་པ་ཡོད་པ་སང་དེ་ནི་དད་པའི་དེ་ནི་ག་ཟུག་ང་དང་ལམ་ཀུན་ནས་འོ་ད་ང་དང་གཙོ་བོ་སངས་རྒྱས་སི་ས་ལ་དེ་ནི་བཀོད་ཐུབ་པ། ཡང་ན་སངས་རྒྱས་སི་དེ་ནི་ཡོན་ཏན་དང་དེ་ནི་ག་ཟུག་ང་དང་སེམས་སི་རང་བཞིན་ནི་ཡོན་ཏན་ཚང་མ་གསལ་པོ་བཅོས་ཏེ་འགྱུར་ཐུབ་ཀྱག་གསུངས་ནོག། དེ་ནི་ཞག་གསུམ་མི་རྟིང་ཚག་པ་ཞིག་དེ་ནི་ང་དང་ཁོང་རང་གི་ཐུགས་ཡེ་ཤེས་བོ་ཁྱེད་ད་ན་ཆོས་སྐུའི་འོད་གསལ་ལ་ངང་ལ་མཉམ་པར་བཞག་གསུངས་ས། དེ་ནི་མ་ནི་ད་སེམས་མི་རང་བཞིན་ད་རིང་ང་ལ་ཞུ་མཁན་ཙོགས་གཞིའི་རྣམ་པར་ཡོད་པའི་གནས་སྐབས་ན་ཡོད་མཁན་ནི་བདེ་བར་གཤེགས་པ་ཞུ་ནང་གཞིའི་གནས་སྐབས་ཀྱི་ཕྱག་རྒྱ་ཆེན་པོ་ཞུ་ནང་དེ་ནི་དེ་བོ་ལ་ང་དང་ཙ་པིག་ཞིག་ཧུན་མེད་ལ་སྒྲིབ་སྟེ་ཡོད་མཁན་ནི་སྒྲིབ་པའི་རིགས་ཚང་མ་དེ་ནི་སྤང་བྱ་བྱས་ནས་ལམ་ཡིན་ན་སྐབས་ལ་ཡོད་པའི་ཕྱག་རྒྱ་ཆེན་པོ་ཞུས་ཏེ་དེ་བོའི་ཐབས་བསྟན་པ་སང་འབྲས་བུའི་ཚུལ་ལ་མངོན་དུ་གྱུར་པའམ་ཡང་ན་ང་དང་གསལ་པོ་གྱུར་ཏེ་ཡོད་མཁན་པོ་དེ་ནི་གཞིའི་གནས་སྐབས་དང་ལམ་ཡིན་ན་སྐབས་ལ་ཡོད་མཁན་པོ་ཁོ་རང་གསལ་པོ་ཆ་ཐུབ་ཀྱག་ཧ་ལ་ལེ། འོ་ད་དེ་ཙོགས་སུ་དེ་ནི་ང་དང་ཕྱག་རྒྱ་ཆེན་པོ་མངོན་སུམ་མ་མཁྱེན་ཏེ་ཡོད་མཁན་པོ་ལ་མཉམ་བཞག་ག་ཚུལ་ལ་བཞུགས་པ་མཛད་ཀྱག་ཞུ་ནོག། ད་ཁོང་ང་དད་པ་ནང་དམ་ཚིག་ལྡན་ཏེ་ཡོད་མཁན་ནི་སློབ་མ་མ་མང་པོ་ཞིག་གིས་དེ་ནི་སྐུ་གདུང་པོ་ཁྱེད་ད་ན་སྤོས་ནང་དེ་ནི་ང་དང་དྲི་བཟང་གི་ཆུ་ཟེར་ཙོགས་མ་མང་པོ་ནང་མཉམ་པོ་རགས་ཏེ་པ་ཁྲུས་ཏེ་ནང་གཙང་མ་བཅོས་ཏེ་དེ་ནི་ན་བཟའ་མ་ནི་ལགས་མོ་ནང་མཉམ་པོ་སྐོན་ཏེ་སྐུ་གདུང་པོ་བཞུ་ཡ་མཛད་ཀྱག་ཞུ་ནོག་ད། དེ་ནས་ད་སྐུ་གདུང་བཞུ་ཚར་བའི་སྟེང་ནས་དེ་ནས་ཐུགས་ལྗགས་དང་རིང་བསྲེལ་མ་མང་པོ་ཡོད་པ་སང་དེ་ནས་དེ་ཚང་མ་བསྡུས་ཏེ་ས་ལས་ཉར་ཏེ་བོར་ཏེ་དེ་ནས་དད་པའི་རྟེན་ལ་བོར་ཏེ་ཕྱག་དང་མཆོད་པ་མ་མང་པོ་ཕུལ་ལ་སློབ་མའི་ཚོགས་ཚང་མ་ལ་དེ་ནས་ང་དང་ད་ཡུ་ང་དང་དེ་ནས་བྱིན་རླབས་པའི་ཚུལ་ལ་བླ་མའི་དེ་ནས་ང་དང་དྲན་གསོའི་ཚུལ་ལ་བསྐྱེད་དེ་ནང་དེ་ཚང་མ་དེ་ནི་མ་ན་ཧ་ལས་ཤེས་སེ་ད་དར་ཁྱབ་ཆེན་པོ་བྱུང་སྟེ་མཆོད་རྟེན་རེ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 ་ན་མཆོད་རྟེན་མ་མང་པོ་བཞེངས་ང་མཛད་དེ་དེ་ནི་དེ་མཆོད་རྟེན་ཚང་མ་ཕྱག་དང་མཆོད་པའི་རྟེན་དུ་གྱུར་ར་མཛད་ཀྱག་ཧ་ལ་ལེ། དེ་ཚུ་བ་བཞེངས་ང་མཛད་ཀྱག་ཞུ་ནོག། དེ་ནས་སོང་པ་སང་ད་དོན་དག་པོ་མཉམ་མེད་དྭགས་པོ་བཀའ་བརྒྱུད་ཟེར་མཁན་ནི་དེ་ནས་སྒྲུབ་བརྒྱུད་ཀྱི་བསྟན་པ་རིན་པོ་ཆེ་འོ་ད་དག་ས་ཚགས་པ་ང་དང་དར་ཞིང་རྒྱས་པ་བྱུང་སྟེ་ནོག་ལ། མ་གོ་མ་ང་དང་བཀའ་བརྒྱུད་དེ་ད་ཆུ་མགོ་གངས་ལ་ཐུག་མཁན་ནང་བཞིན་ནི་ད་ད་རེས་ང་ལ་བཀའ་ཕྱག་ཆུ་བོ་གཉིས་འདྲེས་ཀྱི་གཅིག་ཏུ་འདྲེས་པའི་གདམས་པའོ། འོ་ད་གཙོ་བོ་ཁྱེད་ད་ན་དྭགས་པོ་རིན་པོ་ཆེ་ཁོང་ཁ་ནས་བྱུང་སྟེ་ནོག། སོང་པ་སང་ནས་དེ་ནས་བརྒྱུད་དེ་ཡོང་མཁན་ནི་དེ་ནས་ང་དང་བཀའ་བརྒྱུད་ཆེ་བཞི་མཆོག་བརྒྱད་ཚང་མའི་ནང་དེ་ནས་དག་ས་ཚགས་པ་ད་ང་དང་ཉམས་ལེན་ནི་ཚིར་ཁ་ཚང་མ་གྲོད་མ་ཡོད་ལ། དེ་ནས་ང་དང་ཞལ་ནས་ཞལ་སྙན་ནས་སྙན་ཐུགས་ནས་ཐུགས་སུ་དེ་འོ་ད་དེ་ཟུག་གི་ང་དང་ཉམས་ལེན་ནི་ཚིར་ཁ་མ་ཚང་མ་དར་ཞིང་རྒྱས་པ་ད་རུང་ཡིན་ནའང་ཡོད་དེ་ནོག། སྐྱོད་པ་ས་ནས་ད་དོན་དག་ཁག་ཆེ་ཤོས་པོ་ང་དང་མདང་ཞག་ཁ་ཅིག་གི་ནང་ང་སྒམ་པོ་པའི་རྣམ་ཐར་པོ། དེ་ནས་མ་ཧ་ལས་ཤེས་སེ་རྒྱས་པ་ང་དང་ཞུས་ཏེ་ཚར་མི་ཚར་ཤེས་ཡོད་ཀྱག་པ་ཡིན་ནའང་དེ་བས་ན་དོན་དག་མདོར་བསྡུས་ཤོས་ཏེ་ཞག་ཁ་ཅིག་ཡིན་ན་ཞུས་ཏེ་ནོག། སོང་པ་ས་ནས་ད་ཨི་བས་ན་ནས་གཙོ་བོ་ཁག་ཆེ་ཤོས་པོ་ཅི་ནོག་ཞུ་ན་བླ་མ་རྩ་ཆེན་མོ་ཨི་ཟུག་ཞིག། དེ་ནས་བདེན་པའི་ང་དང་ཉམས་ལེན་ནི་ཚིར་ཁ་ཨི་ཙམ་ཞིག་ཁ་ཁྱོང་ཐུབ་པ་མཛད་མཁན། འོ་ད་དེ་ནས་དེ་ཙོགས་སེ་ང་དང་མདང་དེ་རིང་དུས་སེ་དེ་ནས་ག་ཟུག་སློབ་སྦྱོང་ཅོ་ཅེས་ཙོགས་ཤིག་མེན་པ་མ་གོ་མ་ཨི་ཟུག་གི་ང་དང་ནགས་བར་དུ་མ་མང་པོ་ཞིག་ཁུར་ཏེ་སློབ་སྦྱོང་མཛད། སློབ་སྦྱོང་མཛད་མཁན་ནི་དོན་དག་ཚང་མ་རང་གི་སེམས་དང་སྦྱར་ཏེ་སེམས་མི་ཀ་ཁྱད་དེ་ནི་ང་དང་རྒྱ་ལ་སླེབས་ཏེ་དེ་བའི་ཁ་ནས་ཉམས་ལེན་བཅོས་ཏེ་ནང་རང་ཡང་དེ་ནི་ཁ་སུ་ང་དང་སྤྱི་ཚོགས་ལ་ཞབས་ཕྱི་ཞུ་ཐུབ་ཅེས། སངས་རྒྱས་སི་བསྟན་པ་ཞབས་ཕྱི་ཞུ་ཐུབ་ཅེས། འགྲོ་བ་སེམས་ཅན་ལ་ཕན་ཐོགས་ཤེས་ཅན་ནི་མི་ཞིག་གྱུར་པ་སང་འོ་ད་དེ་བོ་ང་དང་ག་ཟུག་ག་གྱུར་ཐུབ་ཅེས་འདུག། རང་མི་ཚེ་ཞིག་ཕུད་ན་མི་ཚེ་བའི་ནང་ཁོ་དཀའ་ངལ་ནགས་བར་དུ་མ་མང་པོ་མཐོང་ནོག་པ། དེ་ཚང་མ་ལ་གདོང་ལེན་ག་ཟུག་ག་བཅོ་དགོས་ཤེས་འདུག། དེ་ཚང་མའི་ཁ་ང་དང་གོམ་པ་སྤོས་ཏེ་གྱེན་ལ་ག་ཟུག་ཆ་དགོས་ཤེས་འདུག་ཟེར་མཁན་པོ་ང་དང་རྒྱུས་སོང་སྟེ། དེ་ནང་ནས་ཡང་གཙོ་བོ་ད་ང་དང་ཐོ་རེ་དངོས་གཞི་བཤད་ཅེས་ཅན་ནི་ད་དྭགས་པོ་ཆོས་བཞི་འོ་ད་དེ་ཀུན་གཙོ་བོ་དེ་ནི་ག་ཟུག་ང་དང་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་ཤིག་ཡིན་ནོག། དེ་ནི་སྒམ་པོ་པའི་ལ་ད་རེས་ང་ལ་ཞུ་མཁན་ནང་བཞིན་ནི་བཀའ་གདམས་པའི་བླ་མ་ནས་བརྒྱུད་དེ་ཡོང་མཁན་ནི་བྱང་ཆུབ་སེམས་དཔའི་བླ་མའི་ཉམས་རིམ་དེ་ན་ཙོགས་རང་གི་རྩ་བའི་བླ་མ་ཟེར་ར་ཙོགས་དེ་ནི་མི་ལ་ནས་བརྒྱུད་དེ་ཡོང་མཁན་ནི་ཕྱག་རྒྱ་ཆེན་པོའི་ཉམས་ལེན་སོང་པ་སང་ན་ཨི་བཀའ་ཕྱག་གཅིག་ཏུ་འདྲེས་ཏེ་ཡོད་མཁན་ནི་གདམས་ངག་རྩ་ཆེན་མོ་དེ་ནི་ཨི་བོ་བདེན་པ་རང་ང་དང་རྒྱ་ལ་བཅོས་ཏེ་ཉམས་ལེན་ནི་ཁ་ཁྱོང་ཐུབ་ན་མི་ཚེ་འདི་ནི་ཀ་ང་དང་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན། གལ་ཏེ་དེ་མ་ཡོང་ནའང་ང་དང་ཐོ་རེ་ཤི་ཁིས་པོ་འཆི་ཁའི་བར་དོའི་གནས་སྐབས་ལ་ཐུགས་བསམ་རྒྱ་ལ་བཟང་པོ་སལ་ཐུབ་སྟེ། ཉམས་ལེན་བཅོ་མཁན་ཚང་མ་ཕྱོགས་པོར་བསྡུས་ཏེ་ང་དང་དོན་དག་པོར་བསྡུས་ཏེ་རང་སེམས་པ་བོ་ནན་ཐུབ་ན་དེ་བའི་གནས་སྐབས་ལ་ང་དང་སངས་རྒྱས་ཐུབ་ཅེས་ཅན། དེ་ནས་དེ་མ་བྱུང་ན་ཡང་སྐྱེ་བ་15 16 ནས་དེ་ང་དང་བདེན་པ་རང་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན་ནི་གདམས་ངག་ཡིན་ཟེར་ཏེ་གསུངས་སེ་འདུག་པ། འོ་ད་དེ་སྐྱོད་པ་སང་ནས་ང་དང་མི་ཚེ་ཞིག་གི་ནང་ཁོ་མདང་དེ་རིང་དུས་མ་ནས་གང་སྤོས་ནོག་ཉེ་རང་ལེ། དེ་ན་ནས་ང་དང་གསུང་ཆོས་ཨི་ཙོགས་སེ་ཟབ་མོ་ཞུ་དགོས་ཞུ་ཐུབ་ཅེས་སི་སྐབས་ཐོབ་ཅེས་པོ་ནང་དེ་ནས་དེ་ནང་རག་ད་རང་ཉམས་ལེན་ནི་ཁ་ཙ་པིག་ཞིག་ཁྱོང་ཐུབ་ན་དེ་བས་སང་ཚ་ལག་པ་དེ་ནི་ང་དང་དགེ་བ་དགེ་སྦྱོར་ཆེན་མོ་ཞིག་མེད་ཀྱག། སོང་པ་སང་ནི་ད་གཙོ་བོ་ང་དང་སེམས་སི་ཁ་ཁྱད་ལེབ་ཅེས་སི་ཕི་ཨི་ཚང་མ་སྦྱངས་ཏེ་ནོག་ཇུ། འོ་ད་དེ་བས་ཁ་ཐུགས་བསམ་ས་ལ་མཛད་དེ་དེ་ནི་ཐོ་རེས་ན་ང་དང་བཤད་ཅེས་ཅན་ནི་དངོས་གཞི་ཡི་ཆོས་པའི་ནང་ང་ད་ཅི་ཡོད་དེ་ནོག་ཞུ་ན། ཆོས་ཆོས་སུ་འགྲོ་བ་ཞུ་མཁན་ནང་གཅིག། ཆོས་ལམ་དུ་འགྲོ་བ་ཞུ་མཁན་ནང་གཉིས། ལམ་འཁྲུལ་བ་སེལ་བ་ཞུ་མཁན་ནང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཟེར་ཏེ་བཞི་ཡོང་ང་ནོག། འོ་ད་དེ་སོང་པ་སང་ནི་དེ་བཞི་བོ་ངེད་ཅག་ཚང་མས་ག་ནས་མེད་ད་ཐུགས་ཀྱི་ལ་བོར་ར་མཛད། ཆོས་ཆོས་སུ་འགྲོ་བ་ཞུ་མཁན་ནང་གཅིག། ཆོས་ལམ་དུ་འགྲོ་བ་ཞུ་མཁན་ནང་གཉིས། ལམ་འཁྲུལ་བ་སེལ་བ་ཞུ་མཁན་ནང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཟེར་ཏེ་བཞི་ཡོད་ད་ནོག་ཧ་ལ་ལེ། སོང་པ་སང་ནི་འོ་ད་དེ་དོན་དག་བཞི་ནང་འབྲེལ་ཏེ་དེ་ནི་དྭགས་པོའི་ཆོས་བཞི་ཟེར་ཏེ་མཉམ་མེད་དྭགས་པོ་རིན་པོ་ཆེ་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་དོན་དག་བཞི་ནང་བསྡུས་ཏེ་ཡོད་མཁན་པོ་ཐོ་རེས་ན་ང་དང་འགོ་ཚུགས་བཅོས་ཏེ་ཞུ་ཅེས་ཡིན་ནོག། སྐྱོད་པ་སང་ནི་དེ་ནི་ཚང་མ་ལ་ཇུ་ལེ། ད་ཨི་ཁ་ནས་ང་དང་དྭགས་པོ་རིན་པོ་ཆེ་ཐར་རྒྱན་པོ་ཅི་ཆོག་ག་རེ་ད། རྣམ་ཐར་བོ་ཁྱེར་ཏེ་ན་མདོར་བསྡུས་སི་ཚུལ་ལ་ཉུང་ངུ་ཅིག་མ་ནེ་ཞུས་མ་ཐུབ་པ་ཡིན་ནོག། ད་རུང་ཡིན་ནའང་དེ་ནི་རྒྱས་པ་མཛད་དེ་སུ་ཞིག་གིས་ང་དང་ས་ནས་གཟིགས་ཡིན་བསམ་ན་དེ་ནི་ཕྱག་དཔེ་མ་མང་པོ་ཡོད་དེ་ནོག། རྒྱལ་རབས་ཆོས་འབྱུང་ལོ་རྒྱུས་མང་པོ་ཡོད་དེ་ནོག། དེ་ཚང་མའི་ནང་གཟིགས་ཉན་ཅེས་སུ་ནོག་ཇུ། ག་ས་དེ་ནི་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།